Miai si ca le bupi dawh mah. Lilu phe pi dawh mah. Canawh a phe a le canawh phe, canawh ka le phe. Tu le ta a ngu de. Canawh le ta a ngu de. အိမ်သွားတယ်။ အိမ်ရောက်လာ။ အိမ်ရောက်တာနဲ့ ဆွေမျိုးတွေက လက်ဖက်ရည်ကို တည်တယ်။ အဖေက ဘာပြောလဲဆိုလို့ရှိရင် ငါ့သားအငယ်ဆုံးက 4 နှစ်လုံးလုံး ငါအသံမကြားဘူး။ တွေ့လည်းမတွေ့ဘူး။ ဘယ်ရောက်သွားတာလဲ ငါလည်းမသိခဲ့ဘူး။ အခုသူဟာ ဒီချိန်မှ ပြန်လာတာဖြစ်ပါတယ်ဆိုတာ ကျွန်တော် သူများရှေ့မှာ ပြောခဲ့တယ်။ ဟာလေလုယာ။ အာမင်။ ကျွန်တော်အဖေက ဘွဲ့ရတာ မရတာတွေ၊ အင်္ဂလိပ်စကားတတ်တာတွေ မတတ်တာတွေ ငါ့ယုံမဆိုင်ဘူး။ ဘာလဲ။ ဂရု။ ဘာလဲ။ ဂရု။ ဂရု။ ခက်တယ်နော် ဒါ။ ခင်ဗျားတို့ နားလည်ဖို့ အရေးကြီးတယ်။ အဲ့ဒါလေ ကျွန်တော်အဖေက ဒါပြောတာနဲ့ ပညာတတ်တာ ဘာဘွဲ့ရတာ သူကတော့ မသိဘူး။ ငါ့သား အဝေးကနေ လာတယ်။ ကျွန်တော် ဒီနေ့ တအားဝမ်းမြောက်တယ်ဆိုပြီးတော့မှ သူများရှေ့မှာ ပြောခဲ့တယ်။ ဟာလေလုယာ။ အာမင်။ ကျွန်တော် အဲ့ဒီချိန်ဟာ အခုချိန်ထိ ကျွန်တော်မျက်စိမှာ အမြဲတမ်း ဆွဲဆောင်နေတယ်။ ဟာလေလုယာ။ အဲ့ဒီသားအငယ်ကောင်လည်း အဝေးကနေ လာရော ဖယား သူ့အဖေကလည်း အိမ်ကနေထွက် ချက်ချင်းတွေ့တယ်။ အိမ်ရောက်တဲ့ခါကျတော့ ဟာ ငါ့သား နင်ဘာပဲလုပ်လုပ် ငါခွင့်လွှတ်တယ်တဲ့။ ဟာလေလုယာ။ အာမင်။ နင်ဘာပဲလုပ်လုပ် ခွင့်လွှတ်တယ်။ သားကလည်း ဘာပြောလဲ။ အဖေ သား ကျွန်တော် မထိုက်တန်တော့ဘူး။ ခင်ဗျား အစေခံလူ ကျွန်လူပဲ မှတ်သားပါ။ အဖေက ဘာပြောလဲ။ မဟုတ်ဘူး။ အကောင်းဆုံးဖိနပ်ကို ယူလာပါတဲ့။ ဟာလေလုယာ။ အာမင်။ အကောင်းဆုံးအင်္ကျီ၊ အကောင်းဆုံးထမင်း သယ်လာပါတဲ့။ ဟာလေလုယာ။ အာမင်။ ကျွန်တော်အဖေအမေ ကျွန်တော်အဖေနဲ့ ကျွန်တော် 4 နှစ်လုံးလုံး ကွာတဲ့အချိန်မှာ တွေ့တဲ့အချိန်မှာတော့ တအားပျော်စရာကောင်းတယ်။ ကျွန်တော်တို့ယောက်ျားတွေ အမျိုးသမီးတွေ အပြင်ထွက်လို့ရှိရင်တော့ ဟိုး ဘယ်လိုလဲ။ ဟာ နင်အဖေက ဘာဖြစ်လို့ ဒီလောက်ကြာတာလဲ။ ဘယ်မိန်းမနဲ့ စကားပြောတာလဲ။ ကျွန်တော်တို့ စိတ်ပူတယ်။ အမျိုးသမီး ပြန်ထွက်ရင်တော့ ဟာ နင်တော့ အမေကလည်း ခဏခဏထွက်တယ်။ ဖုန်းပြောရင် ခဏခဏထွက်တယ်။ ဘာဖြစ်လဲ။ ကျွန်တော်ထက် ချောတဲ့လူ တွေ့တာလား။ ဘယ်လိုလဲ။ စိတ်ပူကြတယ်။ ဟိုအလုပ်ကနေ နည်းနည်းနောက်ကျ အိမ်ပြန်ဖို့ နောက်ကျရင်တော့ အမျိုးသမီးတွေက စိုးရိမ်တယ်။ ငါ့ယောက်ျား ဘယ်လိုဖြစ်လာမလဲဆိုတာ စိုးရိမ်တယ်။ ဟာလေလုယာ။ ဒီလိုပဲ အမျိုးသမီးလည်း အပြင်ထွက်ရင် အိမ်အချိန်မှာ မရောက်ဘူးဆိုတော့ သားသမီးတွေ သူ့ယောက်ျားတွေ စိုးရိမ်တယ်။ ကျွန်တော်တို့ ဒီနေ့ နေ့လယ်မှာ သင်တန်းတော့ ဘာပြောထားလဲဆို ဘုရားသခင်က ကျွန်တော်တို့ကို ရှာတာ အနှစ် 6016 ဖြစ်ပါတယ်။ အာမင်။ ကျွန်တော် 4 နှစ်လုံးလုံး အဖေနဲ့ ရပ်ဝေးမှာ နေကြတယ်။ ကျွန်တော်တို့ အခုန ကျမ်းစာဖတ်တဲ့အတိုင်း ကျွန်တော်အဖေဆီမှာ ကျွန်တော်အသက်တာကို ဝန်ခံလိုက်တယ်။ ဒီအိမ်က ထွက်သွားတဲ့ကောင်ကလည်း သူ့အဖေဆီမှာ ဝန်ခံလိုက်တယ်။ အဲ့ဒီနောက်ဆုံးမှာ ဘာလဲဆိုတော့ ဘုရားသခင်က သူ့အဖဆီမှာ ဝန်ခံ ကျွန်တော်အတွက် ပြောပေးတာ ဖြစ်ပါတယ်။ အာမင်။ ကျွန်တော် ဒီည ချစ်တော်ဓမ္မမိတ်ဆွေများ ဒုတိယအနေနဲ့ ဘုရားသခင်ကို ရှိလား မရှိဘူးလား စမ်းသပ်ပါ။ အာမင်။ စမ်းသပ်ပါ။ စုံစမ်းပါ။ 3 လ ကောင်းကောင်း စမ်းသပ်ပါ။ ဒီမီးကို လာလား မလာဘူးလား ခင်ဗျား ကောင်းကောင်း နားလည်သဘောပေါက်ချင်ရင် ဒီမီးကြိုးကို ဖြုတ်ပြီးတော့မှ ဒီအထဲက ဝါယာကြိုးကို ကိုင်ကြည့်လိုက်။ မီးလာလား မလာဘူးလား။ အာမင်။ အခု ဟိုမှာ မီးပူကို မပူဘူးလား မပူဘူးလား ခင်ဗျား သိချင်ရင်တော့ ကိုင်လိုက်။ မီးအိုင်ကို ပူမလား မပူဘူးလား။ အခု အရှင်တို့ တည်နေတဲ့ တားဆို ဟာ ဒါရှင်တို့ရ ပူတာတော့ မဟုတ်ဘူး။ ဒီရှင်တို့ကတော့ အပေါ်တက်တာပဲ၊ အလကား အောက်ဆီဂျင်ထွက်တာပဲ။ ဒါမှမဟုတ် ဒီစီကတော့ ကျွန်တော် ရယ်ပြတာ ဖြစ်ပါတယ်။ ကျွန်တော် ဟိုတခါ ဆရာဘူးတော်အတွက် အင်္ဂလိပ်စကား ဗမာစကား တစ်ခုပြောတယ်။ ငရုတ်သီးက တအားကောင်းမှကောင်း။ ဒီလိုကြည့်တာနဲ့ တအားစားလို့ကောင်းဖို့ စားလို့ကောင်းမလားလို့ ကျွန်တော်ထွက်တယ်။ ဒါဖြစ်တော့မှ ငရုတ်သီးကလည်း တအားစပ်တယ်။ ဟာ ဒီငရုတ်သီးက ကျွန်တော်တို့ကို ရယ်ပြတယ်တဲ့။ ဘာလဲဆို တအားလည်းစပ်တယ်။ ဒီလည်းကြည့်လို့ရှိရင်တော့ အပေါ်ရ ဒီလည်းတအားကောင်းတယ်။ ဒီလိုစားတဲ့အခါ တအားစပ်တယ်။ အဲ့ဒါကို ငရုတ်သီးကို စပ်လား မစပ်ဘူးဆိုရင်တော့ ခင်ဗျားကို စားလိုက်။ စားလိုက်။ စားကြည့်လိုက်။ ရေနွေးတွေနဲ့ ပူလား မပူဘူးလား သိချင်တော့ ခင်ဗျား လက်ကို အထဲမှာ ထားလိုက်။ ဘာဖြစ်လာမလဲ။ အော် ပူလိုက်တာ ပူလိုက်တာ မီးလောင်တယ် မီးလောင်တယ်ဆိုတာတော့ ကူမှာပဲ။ ရေပူလောင် ရေပူလောင်တယ်။ ကျွန်တော် နှစ်ခုစလုံးအတွက် ပြောတာဖြစ်ပါတယ်။ ခင်ဗျား သိကြရင် မီးပူလာဖြစ်လာတယ်။ တအားပူတယ် တအားပူတယ်ဆိုတော့ အော်ကြမှာပဲ။ ဒီမီးကို အော် ပူလား မလာဘူးလားဆိုတာ ခင်ဗျား ကောင်းကောင်းနားလည် သဘောပေါက်ချင် ကိုင်ကြည့်လိုက်။ ဟာ ဘယ်လိုဖြစ်လာမလဲ။ ဟို ဒီမီးတီထွင်တဲ့ကောင်တွေက Thomas Edison က အချိန် 1500 စမ်းသပ်တယ်။ သူက တခါတလေ ဒီကို သူ့လက်နဲ့ကိုင်တယ်။ နောက်ဆုံးကျတော့ ဒီမီးကို ထွက်လာတာဖြစ်ပါတယ်။ ကျွန်တော်တို့ ဒီမီးက ပူလား မပူဘူးလားဆိုတာ ကျွန်တော်တို့ သိချင် စမ်းသပ်ရမှာ ကိုင်ရမှာ သူ့ထိရမှာ။ ဒီတိုင်ကို နာမလား မနာဘူးလား ခင်ဗျား သိချင် လက်နဲ့ ထိုးလိုက်။ ဒီတိုင် ကွဲမလား ကျိုးမလား ကျွန်တော်လက်က ကျိုးမလား ကွဲမလား မသိဘူး။ ဘုရားသခင်ကို တကယ်ရှိသလား ခင်ဗျား သိချင်ရင် စမ်းကြည့်လိုက်ပါ။ ဟာလေလုယာ။ ဆုတောင်းပါ။ အာမင်။ ဝန်ခံပါ။ အာမင်။ ဒါမှ ကျွန်တော်တို့ အသက်တာကို ခံစားလိမ့်မယ်။ သူများတွေက ဟော ဒီဖက်က တစ်ယောက်က လာပြီးတော့မှ အို သူတို့အကြောင်းကို ပြန်ဟော ဒီဖက်က အို တခါတလေ အို ဆောင်းရာသီကျရင် ဒီအသင်းတော် ဖြစ်လာတယ်။ နွေရာသီလောက်ရင် ဒီအသင်းတော် ဖြစ်လာတယ်။ အို မိုးတွင်းဖြစ်ရင် ဒီဖက်လောက်လာ။ ဒီလိုတွေ မဟုတ်ဘူး မဟုတ်နဲ့။ ဟာလေလုယာ။ ဒီလိုမျိုး မဖြစ်စေနဲ့ မဖြစ်ပါနဲ့။ ကျွန်တော်တို့ အသက်တာကို ဘုရားသခင်ကို ရှိလား မရှိဘူးလားဆိုတာ ကျွန်တော်တို့ စမ်းသပ်ရမှာ ဖြစ်ပါတယ်။ အခု အင်္ဂလိပ်လူမျိုးတွေက သူတို့အဖေအမေတွေ ခရစ်ယာန်ဖြစ်တဲ့ အများကြီးရှိတယ်။ ဒါပေမဲ့ ကလေးများတွေက သူတို့ကလေးများတွေက ခရစ်ယာန်ကို born again မရတဲ့လူတွေက ငါခရစ်ယာန်မဟုတ်ဘူးတဲ့။ ငါအဖေအမေ ခရစ်ယာန်ဟုတ်တယ်တဲ့။ ဘယ် ခင်ဗျား ဘာဖြစ်လို့ ခရစ်ယာန်မဟုတ်တာလဲ။ ငါ born again မရဘူး။ အဖေအမေတွေက born again ရတယ်။ သူတို့ ခရစ်ယာန်ဖြစ်တယ်။ အဲ့ဒါ ချက်ချင်းပြောတယ်။ အဲ့ဒါကြောင့် သူတို့ဆီမှာ ကယ်တင်ခြင်းဟောလို့ရှိရင် သူတို့ ချက်ချင်းပြောင်းလဲတယ်။ ကျွန်တော်တို့က ဒီလိုမဟုတ်ဘူး။ မမွေးခင်တော့ ခရစ်ယာန်ဖြစ်တယ်။ သူများတွေက ဝမ်းသာအားရစွာ သီချင်းဆိုကြတယ်။ ကျွန်တော်တို့လည်း ဆိုကြတယ်။ ဒီလိုဆိုတယ်။ လက်မြှောက်မြှောက်ပင် ကိုးကွယ်မယ်။ လက်လည်း မမြှောက်နိုင်ဘူး။ လက်မြှောက်ဖို့ တအား ငါးပိဿာလောက်ရှိတယ်။ ဒါပေမဲ့ ဟော ကွန်ဆာရောက်ရင်တော့ အားရပါးရ ခုန်ကြတယ်။ ဘုရားကျောင်းတက်တဲ့ချိန်ကျတော့ နောက်ကျတယ် အားလုံးက။ ဒါပေမဲ့ ဟိုကွန်ဆာ အစည်းအဝေးတော့ ဘာတော့ ဟိုအခမဲ့လက်ဆောင်တွေ ဘာတွေ အထုပ်အပိုးတွေ ပေးတဲ့ချိန်တော့ ရှေ့မှာ ထိုင်စီကြတယ်။ ကျွန်တော်တို့ အသက်တာကို ကောင်းကောင်း စဉ်းစားရမယ်။ အာမင်။ ဘုရားကျောင်းမှာ သွားမယ်ဆိုရင်တော့ နောက်ကျတယ်။ ဟေး လာကြ လာကြ။ ဘုရားကျောင်းတက်မယ်ဆိုရင်တော့ မလာချင်ကြဘူး။ မခေါ်တဲ့အချိန်မှာ နင်တို့က မခေါ်ဘူး။ ဆိုပြီးတော့ ကျွန်တော်တို့ကို အပြစ်ပြန်တယ်။ ခေါ်ရင်လည်း မလာချင်ဘူး။ ဒါပေမဲ့ ဟိုပွဲထွက်မယ်ဆိုရင်တော့ ဟိုဘန်ကောက်တို့ မလေးရှားတို့မှာ သွားရင်တော့ ဘာလဲဆိုတော့ တချို့လူတွေက ဆရာပေါင်ရဲ့ ဘုရားကျောင်းတက်ဖို့ ဗီဇာမရှိဘူး၊ ပတ်စပို့မရှိဘူး၊ မထွက်ရဲဘူး၊ အစိုးရကဖမ်းမယ်၊ ရဲတွေကဖမ်းမယ်ဆိုတော့ သူတို့အော်ကြတယ်။ ဒါပေမဲ့ သူတို့ အဲ့ဒီတော့ အော်ကြတယ်။ သူတို့ထွက်ချင်တယ်ဆိုတော့ ကတ်တွေဘာတွေမလိုဘူး၊ ထွက်ကြတယ်။ ပွဲရှိတယ်ဆိုတော့ အကုန်ထွက်ကြတယ်။ ကားနဲ့ပါနဲ့ တချို့အသင်းကြီးလူကြီးတွေ ဆရာတွေဆိုရင်တော့ ရှေ့မှာထိုင်ချင်ကြတယ်။ လို့နေကြတယ်။ ကျွန်တော်တို့ ဒီညအသက်တာကို ပထမအနေနဲ့ ဘုရားသခင်ကို ဝန်ခံရမယ်။ ဟာလေလုယာ။ ဘုရားသခင် ကျွန်တော် သက်တာဟာ ဒီဖျားနာခြင်း ဒီရောဂါကို ခံစားတယ်။ ကျွန်တော်သက်တာဟာ ကယ်တင်ခြင်း စိတ်ချမှု မရှိသေးဘူး။ ကျွန်တော့်ဆွေမျိုးတွေ ဒီလိုဖြစ်တယ်ဆိုပြီးတော့မှ ဘုရားသခင်ဆီမှာ ဝန်ခံရမှာ၊ ဆုတောင်းရမှာ။ အာမင်။ ဘုရားသခင် ကျွန်တော်မိသားစုမှာ ကျွန်တော်အနာဂတ်မှာ ဘာပြောချင်လဲ။ ကျွန်တော်တို့က ဘုရားရဲ့အသံကို ကြားချင်တယ်ဆိုပြီးတော့ ခေါ်ဖက်ရမှာ ဖြစ်ပါတယ်။ ကျွန်တော်တို့ ဘုရားအသံကို ကြားလို့ရှိရင်တော့ ကျွန်တော်တို့ အောင်မြင်မှာပဲ။ ဘာဖြစ်လို့လဲဆိုလို့ရှိရင် ပေတရုအသက်တာမှာ ကျွန်တော်တို့ တွေ့ခဲ့တယ်။ ပေတရုက သူက သူ့ပညာဘာလဲဆိုတော့ ငါးဖမ်းပညာ။ ငါးဖမ်း။ သူက ငယ်ငယ်တုန်းက ငါးဖမ်းတယ်။ တအားကျွမ်းတယ်။ ဒါပေမဲ့ နောက်ဆုံးသောနေ့မှာတော့ မရဘူး။ သူ့မိန်းမ ဘာလဲဆို သူယောက်ျားဖမ်းတဲ့ ငါးတွေကို ရေမှာ ဆောင်းပြီးမှတော့ သူတို့ အိမ်ထောင်မိသားစု အသက်ရှင်တာ ဖြစ်ပါတယ်။ 24 နာရီ ငါးရှာတယ်။ မတွေ့ဘူး။ နောက်ဆုံးကျတော့ သခင်ယေရှု သူ့ဆီမှာ လာ။ ယေရှုက ဘာပြောလဲ။ ပေတရု၊ ဟိုဘက်သွားပြီး လှေကို ချပါတဲ့။ အာမင်။ ပေတရုက ဘာပြောလဲ။ ယေရှုရေ၊ 24 နာရီ ကျွန်တော်ရှာတယ်။ တစ်ကောင်မှ မရဘူးတဲ့။ အဲ့ဒီငါးအားလုံးဟာ သခင်ယေရှုက ကိုင်ထုတ်တာ ဖြစ်ပါတယ်။ အာမင်။ သူ့လက်ထဲမှာ ရှိတယ်။ ဘုရားသခင်လက်ထဲမှာ ရှိတယ် ဖြစ်ပါတယ်။ အဲ့ဒါနဲ့ ပေတရုက နောက်ဆုံးမှာ ဘာပြောလဲ။ အော်၊ ခင်ဗျားခိုင်းတဲ့အတွက်ကြောင့် ငါလုပ်မယ်ဆိုပြီး၊ သခင်ယေရှုခိုင်းတဲ့အတွက်ကြောင့် ငါလုပ်မယ်တဲ့။ ကျွန်တော်လုပ်မယ်တဲ့။ ပေတရုက ဝန်ခံတယ်။ ခံလိုက်တယ်။ ငါး အများကြီး။ ကောင်းမကောင်း။ အများကြီးရ။ အဲ့ဒါ ဘာလဲဆို ဘုရားရဲ့အသံ ကြားတာပဲ။ အာမင်။ ဘုရားရဲ့အသံ မကြားခင်မှာ သူက အားရပါးရနေလို့ ဘာမှ မလှုပ်ရှားနိုင်တော့။ ဒါပေမဲ့ ဘုရားအသံကို ကြားပြီးတဲ့အလုပ် သူက လုပ်တဲ့အချိန်ကျတော့ သူက အောင်မြင်ခြင်းကို ခံတယ်။ ဟာလေလုယာ။ အာမင်။ ကျွန်တော်တို့ ဘုရားကို ရှိလား မရှိဘူးလား။ ဒီတစ်ပတ် ဒီလ 3 လ 4 လ စမ်းသပ်ပါ။ အာမင်။ မနက် 5 နာရီ မဟုတ်ရင် 6 နာရီကနေ 7 နာရီထိ ဆုတောင်းပါ။ ဖွင့်မှာပဲ။ ကျမ်းစာ မနက်တိုင်းမှာ တစ်ပိုဒ်ဖတ်ပါ။ အလုပ်ငန်းကိုင်ငန်းတွေ ထူးခြားမှုရှိမှာပဲ။ အာမင်။ ကျွန်တော် အဖေနဲ့ ကျွန်တော်အသက်တာ 4 နှစ်ကွာတဲ့အချိန်မှာ တွေ့တဲ့အချိန်မှာတော့ ဘာလဲဆိုလို့ရှိရင် ခံစားချက်အများကြီးရှိတယ်။ ကျွန်တော်အဖေမိဆီမှာ ဘာပြောလဲဆိုရင် အို အဖေခင်ဗျာ၊ အို ကျွန်တော်တွေ့တာ တအားဝမ်းသာတယ်ဆိုပြီးတော့ ကျွန်တော် ဒီလိုဖက်လိုက်တယ်။ ကျွန်တော်အဖေကလည်း အို ငါ့သား မင်းပြန်လာတာလား။ ကျွန်တော့်ကို သူက တအားချစ်ပြီးတော့မှ ငိုကြတယ်။ သီချင်းဆိုကြတယ်။ ကျွန်တော် ဒီညမှာ ဘာပြောချင်လဲဆိုလို့ရှိရင် ကျွန်တော်တို့အားလုံး လုပ်ငန်းဆောင်တာများအားလုံးကို ဘုရားသခင်ဆီမှာ ဆက်ကပ်ကြရအောင်။ အာမင်။ ဘုရားသခင်ဆီမှာ ဆုတောင်းကြရအောင်။ ကျွန်တော်အသက်တာဟာ ဘယ်ထိရောက်လဲ ဘုရား။ ကျွန်တော်အသက်တာဟာ လမ်းမဖွင့်နိုင်ဘူး။ အို အမှောင်ထဲမှာပဲနေတယ်။ တံခါးမဖွင့်နိုင်ဘူး။ ဘုရား တံခါးဖွင့်ပေးပါဆိုပြီးတော့ ကျွန်တော်တို့ ခေါ်ဖက်ရမှာ ဖြစ်ပါတယ်။ အာမင်။ ဘုရားမပါဘူးဆိုရင်တော့ ကျွန်တော်တို့အသက်တာအားလုံးဟာ ဘယ်တော့မှ အောင်မြင်နိုင်မှာ မဟုတ်ဘူး။ ကျွန်တော်တို့ အရင်တုန်းက ကျွန်တော်တို့ တောင်ပေါ်သားတွေဆိုရင်တော့ တောထဲမှာနေပြီးတော့မှ အို ခွေးလူဝက်လူထက်တောင် ကျွန်တော်တို့ ရာဇဝင်က ဆိုးတယ်။ အင်္ကျီတောင် မဝတ်တတ်ဘူး။ တချို့တွေက ဟို ဒီ လောင်းပင်ကို ဒီလို ဘောင်းဘီ ဘောင်းဘီရှည် ဒီလို ဘောင်းဘီရှည်ကို ဟို ဒီလို ခြေထောက် ဒီလို တည်ဖို့က သူတို့ ဒီဘက်ကို အပြင်အလံ ဒီခေါင်းကနေ တည်လာတယ်။ အို စွတ်လိုက်တာ။ ဒီလို အောက်ကနေ ဒီလို ဆွဲဖို့က သူတို့ အပေါ်ဘက်ကနေ ဆွဲ။ ဘယ်လောက်ထိ ရိုးတာလဲ ကျွန်တော်တို့အသက်တာ။ တချို့လူတွေဆိုရင်တော့ ခုတင်ပေါ်မှာ အိပ်ပါဆိုပြီးတော့မှ အော် ပေးထားတယ်။ ခုတင်ပေါ်မှာ မအိပ်နိုင်ဘူး။ အိပ်မပျော်ဘူး။ ဒီလောက်ထိ ကျွန်တော်တို့ အ အဆင့်ရောက်တယ်။ တောင်ပေါ်သားတွေဆိုရင်တော့ အခု ကျွန်တော်တို့ ဘာလဲဆိုလို့ဆိုရင် အိုး ကုတင်ပေါ်မှာလည်း အိပ်လို့ရတယ်။ အိုး ဟိုတယ်မှာလည်း အိပ်လို့ရတယ်။ ဒါပြီးတော့မှ အင်္ကျီကောင်းကောင်း ဝတ်လို့ရတယ်။ ဒါဟာ ဘာလဲဆိုလို့ဆိုရင် ဘုရားသခင် ကျွန်တော်တို့ အဖေအမေ ဘိုးဘွားတွေက ကယ်တင်ခြင်း လက်ခံခြင်းကြောင့် ဖြစ်ပါတယ်။ အာမင်။ အာမင်။ ကျွန်တော်တို့ အခုချိန်မှာ ကျွန်တော်တို့ ဆက်ကပ်ရမှာ ဖြစ်ပါတယ်။ ကျွန်တော်တို့ ဒီနာခံရတဲ့ ပြောတဲ့ ဒီတနာအားလုံးဟာ ဘုရားသခင်က ကျွန်တော်တို့ ဒီနေ့အတွက် ပြောခိုင်းတာ ဖြစ်ပါတယ်။ အာမင်။ ကျွန်တော် ဒီမှာလာတာ လူအကြံအစည်နဲ့ လာတာမဟုတ်ဘူး။ ကျွန်တော် ကိုယ်ပိုင်ပိုက်ဆံနဲ့လည်း လာတာလည်း မဟုတ်ဘူး။ ဘုရားသခင်က စီစဉ်ပေးတာ ဖြစ်ပါတယ်။ ဘယ်လိုနည်းနဲ့ စီစဉ်တာလဲဆိုတာ ကျွန်တော် တစ်ခုပြောမယ်။ ကျွန်တော် ဒီဘန်ကောက်ရောက်ဖို့ ပိုက်ဆံမရှိဘူး။ ဒါပေမဲ့ ဟို အင်တာနက်ကနေ ကျွန်တော့်ကို ဟို WCC က ခေါ်ဖိတ်တယ်။ ချင်မိုင်လာဖို့။ ချင်မိုင်လာဖို့ WCC က ခေါ်ဖိတ်တယ်။ ဒီလကျရင် ချင်မိုင်မှာ ကုလသမဂ္ဂ WCC အစည်းအဝေးရှိမယ်။ ခင်ဗျားကို တက်ကိုတက်ရမယ်။ လမ်းခရီးမှအစ ဟိုတယ်အားလုံး ဗီဇာအားလုံး ကုန်တယ်အားလုံး WCC က စိုက်ပေးမယ်ဆို ခေါ်လိုက်တယ်။ အာ ဘုရားသခင် ကောင်းမြတ်တယ်ဆိုပြီးတော့ ကျွန်တော် ဗီဇာလည်းရရော လေယာဉ်လက်မှတ်ရော အလကားနဲ့ ဘုရားသခင်က ပြင်ဆင်ပေးတာ ဖြစ်ပါတယ်။ ဟာလေလုယာ။ ဘုရားသခင်က ခင်ဗျားတို့ကို ချစ်လွန်းလို့ ကျွန်တော် ဒီမှာ ရောက်ခဲ့တာ ဖြစ်ပါတယ်။ ဟာလေလုယာ။ ဘုရားသခင် အလိုတော်ရှိရင်တော့ ကျွန်တော် ဒီမှာ မလာချင်တော့ဘူး။ အလိုတော်ရှိခဲ့ရင်တော့ ဘုရားသခင်က ပြန်ခိုင်းရင်တော့ ဒီမှာတော့ ပြန်လာမှာပဲ။ ဒါပေမဲ့ ကျွန်တော်တို့ အသက်တာ ပြောလို့မရဘူး။ အာမခံချက် မရှိဘူး။ ဒါကြောင့် ကျွန်တော်တို့ ဒီအချိန်အနည်းငယ်အတွင်းမှာ အာမင်။ လူတွေက ပျော်ရွှင်ခြင်း ချမ်းသာခြင်းပဲ စိတ်ကူးကြတယ်။ ပညာရေးပဲ စိတ်ကူးကြတယ်။ ကျွန်တော်တို့ ဘာပဲလုပ်လုပ် မစခင်မှာ ဆုတောင်းရမှာ ဖြစ်ပါတယ်။ အများကြီး ကျေးဇူးတင်ပါတယ်။ ကျန်တဲ့အချိန်အားလုံးကို ဆရာမိုးဆီမှာပဲ အပ်လိုက်တော့မယ်။ အာမင်။ ဟာလေလုယာ။ အာမင်။